ଗୁଟେ ବର୍ଷକେ କେତେ ମାସ୍ ହେସି କହ ତ? 3 ମାସ୍। ହଁ, ତାହେଲେ କହ ତ କାଁ କାଁ ମାସ୍ ଯେ? ଭାଇନା, ଟିକେ ଶୁଣିଲ। ହଁ? ଇଏ ମାର୍କେଟଟା କେତେ ଦୂର ଅଛି? ଇଏ ମାର୍କେଟ? ହଁ, ଇଏ ମାର୍କେଟଟା କେତେ ଦୂର ଅଛି? ଇଏ ମାର୍କେଟ ବୋଲେ ଏଇଟା ଗୋଟେ ନୂଆ ମାର୍କେଟ କା। ଏଇଟା ଏ କପଡ଼ା ମାର୍କେଟ, ଡେଲି ମାର୍କେଟ ଅଛେ, ଏଇଟା ଗୋଟେ ନୂଆ ମାର୍କେଟ କା? ନା ବୋ, ମୋ କହିବାର ମାନେ, କେତେ ଦୂର ଅଛି, ଇଏ ମାର୍କେଟଟା କେତେ ଦୂର ଅଛି? ଆଚ୍ଛା, ମାର୍କେଟଟା କେତେ ଦୂର ଅଛେ ବୋଲ? ଇଏ ମାର୍କେଟ ବୋଲେ ଏଇଟା ନୂଆ ମାର୍କେଟ ଶୁଣଲି ହୋ, ଏଇଟା କାଁ ବାର ଦିନ ବସୁଛେ? ଆରେ, ମୁଁ ପଚରାଉଛି କି ମାର୍କେଟକୁ ଯିବା ପାଇଁ କେତେ ସମୟ ଲାଗିବ? ଓହୋ, କେତେ ଟାଇମ୍ ଲାଗବା ବୋଲୁଛ? ହଁ। ଓହୋ, ହଁ, 2 ଘଣ୍ଟାର, ମାତ୍ର 2 ଘଣ୍ଟା। 2 ଘଣ୍ଟା ଲାଗିବ? ହଁ, 2 ଘଣ୍ଟା ଆରାମସେ। ଓହୋ, ଚାଲିକି ଯାଇ ହେବନି? ଚାଲି କରି ତ ନାଇଁ ଯାଇପାର, ଧାଇଁ ଧାଇଁ ଯିବ ବୋଲେ ବେଲବୁଡ଼ା ତକ୍ ଆରାମସେ ପହଞ୍ଚି ଯିବ। ଆରାମସେ ବେଲବୁଡ଼ାକେ ପହଞ୍ଚି ଯିବ। ସନ୍ଧ୍ୟା ହେଇଯିବ? ଆରାମସେ, ହଁ। ଇଏ ରାସ୍ତା ଯିବ କି ମାର୍କେଟକୁ? ଏ ରାସ୍ତା? ହଁ, ରାସ୍ତା ଯିବ କି, ମାର୍କେଟକୁ ଯିବ କି? ଇ ରାସ୍ତା କେନ୍ତା କରି ଯିବା ହୋ? ମୁଇଁ ତ ଛୁଆ ଦିନୁ ଦେଖୁଛେଁ, ଇ ରାସ୍ତା ଇନ ଇନା ଅଛେ। ଏ ରାସ୍ତା କେନ୍ତା କରି ଯିବା? ମାର୍କେଟକୁ ଯିବନି ଏ ରାସ୍ତା? ଏ ରାସ୍ତା ନାଇଁ ଯାଏ, ତମେ ଯିବ ବୋଲେ ଯିବା। ହଁ, ଛାଡ଼, ଛାଡ଼ ଭାଇନା। ଇଏ ତମ ମାର୍କେଟରେ କୋଉ କୋଉ ମାଛ ମିଲେ? ଏଟା ଗୋଟେ ମାଛ ବୋଲି ମାଛ ତମେ ଖାଇସ କେ ହୋ, ପଚରାସ ଯେ କୋଉ ମାଛ? ଆମେ ନାଇଁ ଖାଉଁ ହେନ୍ତା ମାଛ। ହଁ। ନା, ଆମେ ନାଇଁ ଖାଉଁ, ଛି। ମୁଁ ପଚରାଉଛି, କୋଉ କୋଉ ମାଛ ଗୁଡ଼ା ମିଲେ ଏଠି? ତୁଇ ଗୋଟେ ଚିତ୍ ପାଗଲିଆ ଲୋକ୍ ଗୋଟେ ପଳେଇ ଆସ୍ଲୁ କେ କେନୁ? କେମିତି? ତମର ଆଡ଼େ ମାଛ୍ ମାନେ ଗୁଡ଼ା କରସନ୍ କେ? ଶଲା ଇ ଟେଙ୍ଗନି ଗଲା, ଖକ୍ସି, ବଏଁରି, ରୁଇ, ପୁଟିଆ, ଇ ସବୁ ଗଲା। ତମକୁ ଇ କୋଉ ମାଛ୍ ଏକା ମନ୍ ଲାଗୁଛେ? କେତେ କଣ୍ଟା ଥିସି ଯେ ହେନେ ଜାନସ? ଗଲା ନେ ଲାଗଲା ବୋଲେ ଚାଟି ଯିବ। ଆର୍ ହେତେ ଯଦି ତମକେ କୋଉ ମାଛ୍ ଖାଇବାର ମନ୍ ଅଛେ ବୋଲେ ଯ, ବଜାରକେ ଯ। ହଁ ଭାଇନା, ମୁଁ ଏଠି ତୁମଠାରେ ଛିଡ଼ା ହେଇକି ଭୁଲ ହେଇଗଲା, ମୁଁ ଯାଉଛି, ଯାଉଛି। ଓ, ଶୁନ ତ, ଶୁନ ତ। ଶଲା, ଇ ମୁନୁଷ୍ ଲୋକ୍ କେନ୍ତା କରି ଛିଡ଼ା ହେଲା ବଏଲା ବୋ? ହଁ ବାବୁ ରାମେଶ୍ୱର, ପଢ଼ାପଢ଼ି ଠିକ୍ ଚାଲିଛେ ତ? ଏକ ନମ୍ବର। ଯେ କେତେ କ୍ଲାସ୍ ପଢୁଛୁ ଯେ? ମୁଇଁ? ହଁ। 11.5 ପଢ଼ଲି ନା, ଆର୍ କେତେ ଦିନ ଗଲେ 12କେ ଯିମି। ବାଃ, ଇ ଶଲା ତ ଗଧ ଲେଖେନ୍ ଲାଗଲା ନେ ବୋ, ମଜା ଟିକେ ଚଖାସି ଏତେ। ଶୁନ୍ ତ। ହଁ। ତତେ ପ୍ରଶ୍ନଟେ ପଚରାମି, କହିପାରବୁ କେଁ? ପ୍ରଶ୍ନ? ହଁ। ହଁ, ପଚରା। ଗୁଟେ ବର୍ଷକେ କେତେ ମାସ୍ ହେସି କହ ତ? ଗୁଟେ ବର୍ଷକେ କେତେ ମାସ୍ ହେସି ବୋଲୁଛ? ହଁ। 3 ମାସ୍। ଆଚ୍ଛା। ହଏ। ହେଲେ କହ ତ କାଁ କାଁ ମାସ୍ ଯେ? ଇ ଖରା ମାସ୍ ଗୁଟେ, ହଁ। ବର୍ଷା ମାସ୍ ଗୁଟେ, ଆରୁ ଶୀତ୍ ମାସ୍ ଗୁଟେ। ବେଶ, ଆଚ୍ଛା, ଆଚ୍ଛା, ଏକ ନମ୍ବର, ଏକ ନମ୍ବର, ସାବାସ୍। ହଁ। ଜାନିଛୁ ଯେ। ବାବୁ ରାମେଶ୍ୱର। ଓ। ମୋର୍ ଦ୍ୱିତୀୟ ପ୍ରଶ୍ନ ଗୁଟେ ଅଛେ। ହଁ, ପଚରା, ତୁଇ ଦ୍ୱିତୀୟ, ତୃତୀୟ ଯେତେ ପଚରା, ପଚରା। ଯେ କହ ତ, ଇ ଯେନ୍ ABCD ଥି କେତେଟା ଅକ୍ଷର ହେସି, କହ ତ? ଇ ABCD? ହଁ। ଚାରଟା। ଛି, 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 ତୋର୍ ପାଠ୍ ପଢ଼ାକେ। ଧନ୍ୟବାଦ ତୋର୍ ପାଠ୍ ପଢ଼ାକେ। ଚୁଚା ଥି ତୋର୍ ମା ବୁଆ ପଇସା ପତର୍ ଏତେ ଖର୍ଚ୍ଚା କରୁଛନ୍। ଉଡ଼େଇ ଦେବୁ ତୁଇ ଦୁନିଆ। ଛି, ତୁଇ 10 କ୍ଲାସ୍ କେନ୍ତି କରି ପାସ୍ କଲୁ ଆର୍ 11କେ ପଳେଇ ଆସ୍ଲୁ ଯେ, ସେଟା ମୁଇଁ ଭାବି କରି ଛାଡ଼ନା ଦେବି। କେନ୍ତା କରି ପାସ୍ କଲି କହେମି? ହଁ। ମୁଇଁ ତ ଭାବୁଛେଁ ଇ ବର୍ଷେ ଲକଡାଉନ ଟିକେ ହେଇଯାଉ ଖାଲି ଦେଖବୁ। ଏ 10 କାଣା, 11 କାଣା, 12କେ ବି ଛିଙ୍ଗଲେଇ ଦେମି। ହଁ। ବିନା ପରୀକ୍ଷାରେ ଛିଙ୍ଗଲେଇ ଦେମି ବୋ। ଆଉ କାଣା ଭାବୁଛୁ ତୁଇ? ଆର୍ ତୁଇ ଇନେ କେଚେର୍ କେଚେର୍ ନାଇଁ କର୍। ହଁ। ପାଠ୍ ପଢ଼ବା ଲୋକକେ ଡିସ୍ଟର୍ବ କରୁଛୁ। ଆରୁ କାଁ କାଣା ପଚରେଇ ଆସୁଛୁ ଇନେ। ତୁଇ ଯା ତୋର୍ ପିଲାକେ ସମ୍ଭାଲବୁ। ହେନ୍ତା କେଁ? ଆରୁ ପାଠ୍ ପଢ଼ବା ଲୋକ୍ ଗୁଟକେ କାହିଁ ତୁଇ ଡିସ୍ଟର୍ବ କରି ଯାଉଛୁ ଇନେ ଚୁଚା ବେକାର୍ କେ? ହଉ, ଠିକ୍। ଆର୍ ଶୁନ୍। ହଁ। ତୁଇ ଯାହା ପ୍ରଶ୍ନ ପଚରାଲୁ ଉତ୍ତର ଦେଲି। ହଁ, ଦେଲୁ। ତୋତେ ଗୁଟେ ପଚରାମି, କହିପାରବୁ? କହ ତ, କହ। ଆଚ୍ଛା, ଇ 2ରୁ 1 ଗଲେ କେତେ? କୋ, ଇଟା ତ ମୋର୍ ପିଲା ଖୁଆଇସ୍ କହିଦେବା ଇ ପ୍ରଶ୍ନର ଉତ୍ତର। ତୋର୍ ପିଲା ତ ତୋର୍ ପିଲା, ତୋର୍ ପିଲାର୍ ବୁଆ ତୁଇ ବି ନାଇଁ କହିପାରୁନ, ଇଟା କହ ତ। ଇଟା ଗୁଟେ କାଏଁ ପ୍ରଶ୍ନ ଯେ କହି ନାଇଁ ପାରବା? କହି ଦେଖ ତ ତୁଇ। 2ରୁ 1 ଗଲେ? ଖୋ, 2ରୁ 1 ଗଲେ 1, ଆର୍ କେତେ? 1। ହଁ, 2ରୁ 1 ଗଲେ ପୁରା ଫେଲ୍ ହେ। କେନ୍ତା? ଦୁଇ ବୋଲେ ଝାଡ଼ା। ହଁ। ଝାଡ଼ା ଗଲା ବୋଲେ ତୁଇ ଏକ ଯାଏସୁ। ଯାଏସି ପୁରାପୁରି। ତ ଦୁଇରୁ ଏକ ଗଲେ ଏକ ଆର୍ କେନୁ ବଚବା ଇନେ? ହଁ। ତ? ଜୁହାର ରେ ବୁଆ, ତୋର ପାଠ ପଢ଼ା କେ ତୋକେ ଜୁହାର, ଜୁହାର, ଜୁହାର। ଏକ ଛେଣି ଭାଗ ଇନୁ, ଏକ ଛେଣି ଭାଗ। ହଁ। ତ? ଇନେ ଡିସ୍ପର୍ଟ କରି ଯାଇଛେ। ଶଲା ପୂର୍ବ ଦିଗରୁ ଗୁଟେ ଆସଲା ଆର୍ କେଚେର୍ କେଚେର୍ କଲା। ଇ ଗୁଟେ ପଶ୍ଚିମ ଦିଗରୁ ଆସିକରି କେଚେର୍ କେଚେର୍ କରୁଛେ। ବୁଆ ଗୋ, ଇଟାକେ କହେସନ୍ ଗୋ ବୁଆ, ଅବୁଝା ମନ୍ତ୍ରୀ କେ ପୁଆଲ ଚୁଟେଉ ରଜା। ବୁଆ।